ຳດັບນີ້ໄປຈະເປັນການຄາລະວະພະລັດຕະນະໄຕຕໍ່ພະພຸດ ພະທຳ ພະສົງ ວ່າເປັນທີ່ເພິ່ງທີ່ລຶກ ເປັນລຳດັບສືບໄປ. ຂໍທຸກທ່ານໄດ້ຕັ້ງອົກຕັ້ງໃຈນ້ອມໃຈ ນະ ບັດນີ້. ນະໂມຕັດສະ ແກ້ວ ອຸອາ ເປັນທີ່ເພິ່ງ ພັນເຕ ໝາຍເຖິງເຈົ້າ ຄຸນແກ້ວເມືອງສາມ ຂໍໃຫ້ເວລາຮ້າຍ ກໍໃຫ້ເສຍໜີຫຼີກ ຢ່າໄດ້ມາຢູ່ຂ້າງ ສິ່ງແກ້ວດັ່ງໃດ ອັນວ່າເປັນຕົວແກ້ວ ເປັນສາມດວງປະທີບ ຈິດໃຈຂໍໃຫ້ເປັນດັ່ງນ້ຳ ມັນໃຈຮຸ່ງເຮືອງ ເຕກະຜົມເຕເປົ້າ ດັ່ງດອກມາລາ ພັດຕົງນີ້ໃນສາລາ ກໍດັ່ງເທືອນຕັ້ງໃຈ ອັນວ່າຫູສອງກ້ຳ ຂໍບູຊາພຸດທະບາດ ຂໍໃຫ້ເປັນດັ່ງເຂົ້າຕອກແກ້ວ ກໍນາງຟ້າວັນສວຍ ຈັກຂຸແກ້ວ ຕາເຮືອນສອງໜ່ວຍ ຂໍໃຫ້ເປັນປະທູບປະທີບໃຕ້ ບູຊາແກ້ວພະຍອດຄຸນເງືອທອງ ສາທຸ. ເດີ ຂ້າພະພຸດທະເຈົ້າເກັບດອກໄມ້ລີລາ ມາສົມມາຄູບາອາຈານທ່ານຜູ້ເປັນເຄົ້າ ຫວັງວ່າໄດ້ເວົ້າໂກດໂກຄາ ທ່ຽວໄປມາບໍ່ຄ່ອງ ຢ່ອງແຍ່ງຢື້ເທິງຫົວ ຕົກໃຈກົວແລະສະທ້ານ ຢ້ານໃຈສັ່ນແລະຫຼົງຜິດ ຫວັງວ່າມີຄຳຜິດອັນບໍ່ຊອບ ຂໍໃຫ້ຄຸນຄູບາອາຈານເຈົ້າກະຊົງທຳຜາຍໂທດ ຂໍໃຫ້ລຸກະໂທດໃຫ້ເວນຮ້ອຍຫ້າປະການ ນິທານ ສາ ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ ສາ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ ພຸດທັງ ສະຣະນັງ ຄັດສາມິ ທຳມັງ ສະຣະນັງ ຄັດສາມິ ສັງຄັງ ສະຣະນັງ ຄັດສາມິ ທຸຕິຍັມປິ ພຸດທັງ ສະຣະນັງ ຄັດສາມິ ທຸຕິຍັມປິ ທຳມັງ ສະຣະນັງ ຄັດສາມິ ທຸຕິຍັມປິ ສັງຄັງ ສະຣະນັງ ຄັດສາມິ ຕະຕິຍັມປິ ພຸດທັງ ສະຣະນັງ ຄັດສາມິ ຕະຕິຍັມປິ ທຳມັງ ສະຣະນັງ ຄັດສາມິ ຕະຕິຍັມປິ ສັງຄັງ ສະຣະນັງ ຄັດສາມິ ຕັງ ໂຂ ປັນນາ ພະຄະວັນຕັງ ເອວັງ ກັນລະຍາໂນ ຈິດຕິລະໂທ ສຸຂະໂຕ ອິຕິປິໂສ ພະຄະວາ ອະຣະຫັງ ສຳມາສຳພຸດໂທ ວິຊາຈະລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂຣ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ນັດຖິ ເມ ສະຣະນັງ ອັນຍັງ ພຸດໂທ ເມ ສະຣະນັງ ວະລັງ ເອເຕນະ ສັດຈະວັດເຈນະ ວັນເທຍັງ ສາທຸສາສະເນ ພຸດທັງ ເມ ວັນທະມາເນນະ ຍັງ ປຸນຍັງ ປະສຸຕັງ ອິທະ ສັບເພ ປິ ອັນຕະຣາຍາ ເມ ມະເຫສຸ ສັດຈະເຕຍະສາ ກາເຍນະ ວາຈາຍະ ວະເຈຕະສະ ວາ ພຸດເທ ກຸກຳມັງ ວະກະຕັງ ວະເລຍັງ ພຸດໂທ ປະຕິຄັນຫາຕຸ ອະຍັນຕະ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕະໂພ ວິນຍູຫິຕິ. ຍັງກິມເມ ກາມະມະຍັງ ນະໂມ ເມ ສານັງ ມະຍັງ ເອເຕນະ ສັດຈະວັດເຈນະ ອະວັດເທຍັງ ຈະຕຸດສາສະເນ ທຳມັງ ເນ ວັນທະມາເນນະ ອະຍັງ ປຸນຍັງ ປະສຸຕັງ ອິທະ ສັກເກຕິ ອັນຕະລາຍາເມ ມະເຫຕຸງ ຕັດສະ ເຕຍະສາ ກາເຍນະ ວາຈານະ ວະ ເຈຕະສາ ວາ ທຳເມ ກຸກຳມັງ ວະ ກະຕັງ ອະນະຍັງ ທຳໂມ ປະລິສັງ ນະ ຕຸ ລະຈັນຕັງ ຈັນຕັງ ສັງວັງ ສຸຂະ ທຳເມ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ອຸຈຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະທິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ເມ ສະລະນັງ ອັນຍັງ ສັງໂຄ ເມ ສະລະນັງ ວະລັງ ເອເຕນະ ສັດຈະວັດເຈນະ ອະວັດເທຍັງ ຈະຕຸດສາສະເນ ສັງຄັງ ເນ ວັນທະມາເນນະ ອະຍັງ ປຸນຍັງ ປະສຸຕັງ ອິທະ ສັກເກປິ ອັນຕະລາຍາເມ ມະເຫຕຸງ ຕັດສະ ເຕຍະສາ ກາເຍນະ ວາຈານະ ວະ ເຈຕະສາ ວາ ສັງເຄ ກຸກຳມັງ ວະ ກະຕັງ ອະນະຍັງ ສັງໂຄ ປະລິສັງ ນະ ຕຸລະຈັນຕັງ ຈັນຕັງ ສັງວັງ ສຸຂະ ສັງເຄ ຂໍແມ່ ຂໍສູດ ຂໍຮຽນ ຂໍຂຽນ ຂໍອ່ານ ຂໍເອົາໃຫ້ລູກໃຫ້ເຕົ້າໄປເປັນສິລິມົງຄຸນ ຂໍບຸນກຸສົນຕົວນີ້ຈົ່ງຈະເລີນ ສາທຸ ຄືກ່ອນ ວ່ານີ້ແລ້ວກໍຄືວ່າ ຊິເວົ້າໃຫ້ຟັງດອກ ຫາຊື້ໄວ້ມາເຈົ້າ ນະໂມຕັດສະ ນະໂມຕັດສະ ວິກາລະໂພຍັງ ວິກາລະໂພຍັງ ອັດຖິໂລຕິ ອັດຖິໂລຕິ ກັນໂຍ ກັນໂຍ ສາທຸໂນ ໂອກາສະ ສາທຸໂນ ໂອກາສະ ວັນທາມິພັນເຕ ວັນທາມິພັນເຕ ທະຕິໂຍຕິ ທະຕິໂຍຕິ ສາທຸ ນະໂມຕັດສະ ນະໂມຕັດສະ ທັດສະຫັງ ກະລະນີໂຍ ທັດສະຫັງ ກະລະນີໂຍ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ ສາທຸ ເກສາ ເກສາ ໂລມາ ໂລມາ ນະຂາ ນະຂາ ທັນຕາ ທັນຕາ ຕະໂຈ ຕະໂຈ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ ສາທຸ ນະໂມຕັດສະ ນະໂມຕັດສະ ຄັດສະຫັງ ກະລະນີໂຍ ຄັດສະຫັງ ກະລະນີໂຍ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ ສາທຸ ເກສາ ເກສາ ໂລມາ ໂລມາ ນະຂາ ນະຂາ ທັນຕາ ທັນຕາ ຕະໂຈ ຕະໂຈ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ ສາທຸ ນະໂມຕັດສະ ນະໂມຕັດສະ ຄັດສະຫັງ ກະລະນີໂຍ ຄັດສະຫັງ ກະລະນີໂຍ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ ສາທຸ ເກສາ ເກ ເກສາ ໂລມາ ໂລມາ ນະຂາ ນະຂາ ທັນຕາ ທັນຕາ ຕະໂຈ ຕະໂຈ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ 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 ອະນຸໂມທາມິ ສາທຸ ຄັດສະຫັງ ກະລະນີໂຍ ສາທຸ ຄັດສະຫັງ ກະລະນີໂຍ ສາ ທຸ ຄັດສະຫັງ ກະລະນີໂຍ ສາທຸ ອັນນີ້ບົດໃຫ້ຄຳເດີ ບາດນີ້ບົດນີ້ເບິ່ງຊິຮຽນ ນະໂມຕັດສະ ນະໂມຕັດສະ ອະໂຫ ພຸດໂທ ອະໂຫ ພຸດໂທ ອະໂຫ ທຳໂມ ອະໂຫ ທຳໂມ ອະໂຫ ສັງໂຄ ອະໂຫ ສັງໂຄ ໂອໂນຊະຍາມະ ໂອໂນຊະຍາມະ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ ສາທຸ ເກສາ ເກສາ ໂລມາ ໂລມາ ນະຂາ ນະຂາ ທັນຕາ ທັນຕາ ຕະໂຈ ຕະໂຈ ສາທຸໂນ ພັນເຕ ສາທຸໂນ ພັນເຕ ຄັດສາມິ ຄັດສາມິ ສາທຸ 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 ອະນຸໂມທາມິ ຜູ້ຂ້າຂໍສືບຂໍຮຽນເດີ ຂໍຂຽນຂໍອ່ານໃຫ້ເປັນສິລິມຸງຄຸນແກ່ສົງ ແກ່ສິນແກ່ທຳ ພໍ່ແມ່ຄູບາອາຈານ ໄພຍະກິດຂອງພະສາສະດາສຳມາສຳພຸດທະເຈົ້າຂອງເຮົາ ໃຫ້ຈະເລີນ ສາທຸ ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທະເຈົ້າ ກົງຈິດໃຫ້ເຈົ້າຕັ້ງ ກົງໃຈໃຫ້ເຈົ້າອ່ານ ກົງຈິດໃຫ້ເຈົ້າຕັ້ງ ສະເໝີທາງທຳຮຽນ ເຖິງວ່າຂຽນຄືແຕ້ມ ຕາມເຫດຂອງທຳ ໃຫ້ເຈົ້ານຳຂອງສົງ ເນາະ ກໍຈະຍັງໄດ້ ຕ້ອງໃຫ້ໄດ້ຕາມໃຈຜູ້ພະນັນ ຕ້ອງໃຫ້ໝັ້ນຄູ່ຂໍ້ຂ້າງທາງພະອົງງາມ ຈັກຫູໃຫ້ເຈົ້າຕາຈັກຖີ ປັນຍາດີໃຫ້ເຈົ້າແຕກແຫກອອກໄປ ໃຫ້ເຈົ້າຂອງທັງພະອົງ ຕ້ອງໄດ້ສິ່ງແກ້ວສູ່ຄົນ ຈັກຖີຍິງສອງຂອງທອງ ໃຫ້ຈຳແກ້ວເຮືອງແລ້ວ ໃຫ້ຈື່ຈຳຈໍ ນະໂມຕັງ ຂັນຄຳກ້ອຍກ່າວ ນະໂມຕັງ ຂັນແກ້ວຂັນຮຽນ ຂຽນຕິດແຕ້ມຕາມຮີດຂອງຄູ ໃຫ້ເຈົ້າບູຊາຄຸນຍອດຄຳໃຈເຈົ້າ ສາທຸໃຫ້ແກ້ວຄຸນຄູໃຫ້ເຈົ້າອ່ານ ຕັ້ງໃຫ້ໝັ້ນຄູ່ຂໍ້ຂ້າງທາງພະອົງເມືອງນັ້ນ ເຈົ້າຈົ່ງຕໍ່ບົດກອນ ຂ້າຊິສອນທຳມະຍອດຄູ ຕ້ອງໄດ້ຕັ້ງໃຫ້ໄດ້ໃນຮີດຂອງມະນຸດ ເອົາໃຫ້ຖືກຂອງຄຳຍອດຄູ ຕ້ອງໄດ້ຕັ້ງໃຫ້ໝັ້ນສິນຄຳກຸງວັນນາດ ຕັ້ງໃຫ້ໝັ້ນສິນແກ້ວເງິນສາມ ເຕໂຍ ໂອກາສະ ອາມາຄັນແຕ່ສັງໂຄ ເຮົາເອົາມາເອົາແລ້ວມັນກໍຕ້ອງໄດ້ ກາຍະຈິດໃຫ້ໝັ້ນ ຂັນຕິໃຫ້ຊົງ ຂໍພະອົງຜູ້ເຄິ່ງຮູ້ ຜູ້ຂ້າຊົງຈະເລີນ ສາທຸເດີ ຄຸນພະພຸດໃຫ້ເຈົ້າມາລຽບງາມ ຄຸນພະທຳໃຫ້ເຈົ້າມາລຽບເກົ້າ ຄຸນພະເຈົ້າໃຫ້ມາຍັງເກສາ ກັບເຄື່ອງຄຸນຄູບາອາຈານ ໃຫ້ສຳລົງເຈົ້າຢູ່ຊົງອົງພະແກ້ວເຮືອງແລ້ວ ຈົ່ງຈະເລີນ ສຸກທີ່ໝັ້ນຂັນຕິຢ່າຂາດ ທຳມະແກ້ວໃຫ້ດີແລ້ວ ຕັ້ງຜູ້ຮຽນ ຮຽນແລ້ວກໍຕ້ອງຂຽນ ຂຽນແລ້ວກໍຕ້ອງອ່ານ ອ່ານແລ້ວກໍຕ້ອງທ່ອງ ທ່ອງໄດ້ດີໃຫ້ຈຳໄວ້ ໄປໜ້າໄດ້ສັ່ງສອນ ຂ້າຈະຄວນທຳໃຫ້ຄຸນຄູເຈົ້າຢ່າງຢ່າງ ຂໍມີມົນເບິ່ງເບື້ອງ ຂະຫຍັງລຳທາງພະອົງ ໄຊໂຍ ຕຸງອາງຕຸງແມ່ ສັງແກ່ສັງໂຄ ຄົງຄຳຕັ້ງໃຫ້ຕັ້ງໃນຮີດຂອງມະນຸດ ເອົາໃຫ້ຮູ້ຈຳຄູ່ກັນໄດ້ ອັນເປັນໄດ້ເຊື່ອຈິງໝັ້ນ ຜູ້ໂຕຂ້າງທາງພະອົງ ຄົງເປັນນີ້ທີ່ຫວັງດີເຈົ້າໄວ້ຊອກຫາ ກໍແລ້ວມີມົນແກ້ວ ໃຫ້ຈະເລີນ ອະຍະມາໂຕ ວິຫັງ ອະຍັນຈະເກສັງ ວິລະກັງ ກັນຕິ ໄວ້ຂອງ ຂອງອັນນີ້ ຈຳໄວ້ເຈົ້າໃສ່ໃຈ ໄລ່ມາເດີ ຕັ້ງແຕ່ກົກລຸກແຕ່ເຂົ້າ ທີ່ເຖິງເຮົາຮອດຟັງ ຢ້ານແກ່ຕົນ ເຖິງກົກຮອດງາ ຮອດກໍເຂົ້າ ເຖິງເຈົ້າຢູ່ທຸກວັນ ຂ້າກໍແຂວງຕັ້ງໃຈ ເຖິງອົງປູວະງາ ຄອບໜ່ວຍແກ້ວໃຫ້ດີແລ້ວ ເປັນກໍຄູ ພຸດທະກັງ ສູ່ຄຸນຄູໃຫ້ເຈົ້າອ່ານ ທຳມະກັງ ສູ່ຜູ້ຂ້າງຈົ່ງຈະເລີນ ພຸດໂທກັງ ທຳໂມ ເປັນຜູ້ອ່ານ ສັງໂຄ ເປັນຜູ້ເວົ້າ ພະອົງເຈົ້າຢ່າສັງອາຍ ປະລິຍາຍອອກໃຫ້ອາຍຟັງ ເຈົ້າຢູ່ສັງບັງຂອງເຮົາ ພະອົງເຈົ້າຈະລຽນປ່ຽນຈິດແຕ້ມຕາມເຫດຂອງກູ ອັນນີ້ແລ້ວກໍໃຫ້ຢູ່ໃນເຫດຂອງມະນຸດເຈົ້າ ໃຫ້ສຸກໃນໃຈ ຢ່າກູສັງໄວ້ ອະທາຍັກເຕ ເຕສັງ ອຸປາສະຍັນໂຕ ສັງໂຄມະ ຕຸຍາ ຕຸເມ ສັງເຕ ສັງໂຄຫິ ຕ້ອງໃຫ້ດີ ຈຳມາຖືກ ຕ້ອງໃຫ້ຖືກ ຈັ່ງຂອງ ຂອງພະອົງຕັ້ງໄວ້ ເກດແກ້ວເຈົ້າແຂວງແລ້ວ ຈຶ່ງໂຍມາ ຖວາຍຄູບາອາຈານ ຕັ້ງໃຫຍ່ເຂົ້າ ພະເຈົ້າຕັ້ງໃຫຍ່ ສິ ຫຼືວ່າສຳມະນະກິດຈະເວດນະ ຕັ້ງ ຕັ້ງໄວ້ເກດສົງ ຄົງຄຳຕັ້ງໄວ້ເກດແກ້ວ ຖືກແລ້ວໃຫ້ເຈົ້າຄືໃນຈິດ ຈິດຍັງຍັງຕັ້ງ ຕັ້ງໄວ້ໃນໃຈ ຢ່າງສັງຂະກຳມັນແກ້ວ ດີແລ້ວສັງເວຍນ ເພື່ອຕິດແຕ້ມຄຳເຫດຂອງສົງ ຕັ້ງໃຫຍ່ຂອງ ຂອງຜູ້ຍອດຄຳຕັ້ງໄວ້ ຂໍໃຫ້ໄດ້ໃນໃຈຢ່າງສັງຂາດ ຂໍແກ່ຂ້າພະເຈົ້າໃຫ້ເຮືອງໄວ້ທຸກແຫ່ງ ເພິ່ນຕົກແຕ່ງຕັ້ງໃຈ ເຖິງອົງພໍ່ແລະແມ່ ຍົກໃສ່ເກົ້າພະອົງເຈົ້າຂຶ້ນໃສ່ຫົວ ຄຳຕົວນີ້ຄຸນຄູໃຫ້ຕັ້ງຢູ່ ຈິດຕັງພະລັງ ເອໂກ ສຳຄັນໂນ ພຸດໂທມະ ມະຫາເຫຫັງ ອະວິຍັງຕັງ ສັງຄັງ ອະວິຍັງໂຕ ສັງໂຄມະ ຕຸມາ ຕຸເມ ສັງເຕ ສັງໂຄ ໃຈເຈົ້າທີ່ແທ້ ບົງບົງບະບິ ບັງໄບ ບົງບົງບະບັບ ບົງວິ ບັງໄບ ຈົ່ງໃຫ້ດີ ຈົ່ງສຸກ ຈົ່ງໃຫ້ສຸກ ຈົ່ງຄອງ ຈົ່ງງອງ ຈົ່ງຕັ້ງໄວ້ໃຫ້ມັນແມ່ນ ແກ້ວແກ່ງແມ່ນ ຈົ່ງເວົ້າ ພະອົງເຈົ້າຊົງທອງ ຖ້າກຳລັງເຫັນແລ້ວກໍຍິນໃຈໃຫ້ເຈົ້າເຈີ ຄືທຸກຢ່າງພະອົງທັງສັງ ອັດຖິທັງຍັງວະ ໂຫ ພຸກຂັງຍາວະ ກັນຍາກິດຈັງຍັງເອ ເກິ່ງເກິ່ງເຂົ້າ ເຂົ້າເຂົ້າເຂົ້າ ຄອບຄອງ ໄດ້ອົງສອງ ໄດ້ຍິນຈັງແກ້ວກິນລັນມາ ຫາເຮົາສັງພະເຈົ້າໂສດ ໂພດໄພໂລກຈັກວິໄນຂອງໂສດ ເພິ່ນຈົ່ງໃຫຍ່ຈັກແຈ້ງແບ່ງໄວ້ເປັນສາມ ກໍຂາກບໍ່ໃຫ້ຢາກເພື່ອສອນ ຄວາມຄິດພະອົງຕັ້ງໝັ້ນ ຄຸນຄູເຈົ້າຢ່າງຍ້ອນ ຂໍໃຫ້ມອງເບິ່ງຜູ້ຫວັງພະອົງເຈົ້າ ຈົ່ງຈະເລີນ ໂອ ມາຍະໂຕ ພຸດໂທຍະ ທັນຈາເຕສັງ ອຸກັງຍາເຕສະຍັງ ສຸຂັງຍັງ ອະບະກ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 ັງ ອະກະທະເມຕິ ຕຸມາ ຕຸເມ ສັງເຕ ສັງໂຄຫິ ອັນນີ້ແລ້ວດີເລີຍເກີດໃນບຸນຄຸນຂອງບຸນຄຸນ ຈຶ່ງໄດ້ຕົກແຕ່ງເພີ່ມແບ່ງໄວ້ມີໃນອາກາລະສູດຈຶ່ງແລ້ວ ອາຍັດໂຕ ທຳໂມ ອາຍັດໂຕ ສັງໂຄ ໂຫ ໂຫ ເພິ່ນຈົ່ງວ່າ ຫາ ຫາ ອັນນີ້ເພິ່ນຈົ່ງວ່າໃຫ້ດີຕາມວິໄນຂອງອາຈານທັງຫຼາຍ ພະພຸດທັງພະທຳມັງ ແລະສັງຄັງ ຍັດຕິຕັງພະລັງ ໃຫ້ໝັ້ນຄົງດັ່ງນີ້ ກໍຂໍເຊີນສັກຂູ ອັນນີ້ເພິ່ນຈົ່ງວ່າສັກຂີ ຂອງດີໃຫ້ຍັງເກົ່າກັນເຈົ້າ ໃຫ້ຍັງຮ່ວມຈົມໃຈໝັ້ນຄຸນຄູ ຢ່າຂາດອຳມາດແກ້ວ ດີແລ້ວສັງຄູອອງ ນະມະນາ ສັງຄະວະໂຫ ພຸດໂທຍະ ສັງຄະວະໂຫ ທຳໂມ ສັງຄະວະໂຫ ສັງໂຄ ວິຄັງຍັງ ອະບະກະກະກະສັງຄາມະກາສາ ສາເສວັນຈາຕິຕິ ສາທຸ ຍານິ ສະໂພການິ ສຳມາກະການິ ສຳມານິວະຍານິ ວະອັນຕະລະແຂງ ກະກະກະກັງ ເຕນິ ສະໂພກິຕັງ ພຸດທັງ ລະວະສັງ ລະວະສຸໂຫ ສຸຍານິ ສະໂພການິ ສຳມາ Buddho ພະເຈົ້າ ອິມິນາ ມາຕັ້ງແຕ່ບຸບເພສະເນ່ຫາ. ຈັ່ງວ່າ ຜູ້ເພິ່ນໃຫຍ່ເພິ່ນໄດ້ຫຼາຍຢ່າງ ເພິ່ນກໍເວົ້າໄປຫຼາຍຢ່າງ ກໍໂຕດຽວກັນນັ້ນລະ ຄາລະວະກໍຢູ່ຫັ້ນ ບູຊາກໍຢູ່ຫັ້ນ ຄຸນກໍຢູ່ຫັ້ນ ຢູ່ໃນອີນີງານ ໄປຖາມເບິ່ງໂລດ ເຮົາບໍ່ໄດ້ວ່າຫຼາຍດອກ. ເອົາ ເຮົາຖືອັນນີ້ ເຮົາຕັ້ງອັນນີ້ ມັນເປັນຂອງດີແລ້ວ. ໃນໂລກນີ້ມີໝົດ ມັນຕັ້ງ 160 ພາສາໃນໂລກເຮົາ. ພາສາໃດແດ່ ພາສາເກັກ ສາແກ້ວ ສາມອນ ສາມອນ ສາແມນ ສາກະຫຍັງຫຍັງໄປ ມັນມີໝົດ. ຈັ່ງວ່າເຖິງ 160 ພາສາ ຄາຖາ ມັນຊິບອກໃຫ້ ພາສາ ໃນເຮົາວ່າພາສາ ໃນຄຳວ່າຄາຖາ ວິຊາອາຄົມ ໃຫ້ໝັ້ນຄົງຕໍ່ສິນຕໍ່ທຳ. ພະພຸດທະອົງເພິ່ນຈຶ່ງສອນໄວ້ວ່າ ສະມະນະ ອັນໃດມັນເປັນສະມະນະ ໃຫ້ພາກັນຄິດເອົາ ພິຈາລະນາເອົາ. ອັນໃດມັນຊິດີໃຫ້ຈື່ເອົາ ອັນໃດບໍ່ດີ ຢາກຈະຈົມຂົມໃສ່ນ້ຳໄປແລ້ວກໍລາວຫາຍ. ຄົນເຮົານີ້ມັນຂອງຕາຍເປັນທຸກສິ່ງ ຄັນບໍ່ຕາຍເປັນ ພໍຊິຮູ້ ອັນນັ້ນ ອັນນີ້ເກັ່ງປານໃດກໍຕາຍ ຕາຍແລ້ວບໍ່ໄປຢູ່ເລີຍ ເທິງສະຫວັນຊັ້ນຟ້າ ຄັນບໍ່ເຜົາສາກ່ອນ ຄັນບໍ່ເຜົາບໍ່ສຸກສາກ່ອນ ເຂົາໄປຢູ່ນຳເຂົາບໍ່ໄດ້ ເຂົາເໝັນສາບເໝັນປຸຍເໝັນໂຄງ. ເພິ່ນຈັ່ງວ່າພະອິນຢູ່ 16 ຊັ້ນຟ້າ 15 ຊັ້ນດິນ ມັນມີມາແຕ່ບຸບເພສະເນ່ຫາ. ນີ້ ຜູ້ໃດຖືຮີດຄຳຄອງຄຳ ຈຳໝັ້ນສັນຕິປະກອນທ່ຽງ ຮີດພະພຸດທະເຈົ້າໃຫ້ຈຳໄວ້ໃສ່ໃຈ. ນີ້ ຄົນເຮົານີ້ມາເອົາກັບຜູ້ໃດຊື່ໆ ເພິ່ນກໍບໍ່ຫ້າມ ເພິ່ນກໍບໍ່ຂົ່ມເຫງໃຫ້ມາຫ້າມ ມາເອົາກັນແນວນີ້ ເອົາໄປໂລດ ມັກຫຼິ້ນກໍຫຼິ້ນ ມັກປະກໍປະ ປະຫຳປະກ້ວຍ ເອົາແຂນຄໍແຂນກ້ວຍໃຫ້ ແກ່ໄປລາກໄປ. ອັນນີ້ມັນມີມາໝົດ ເອົາແຕ່ໃຜຊິຖື. ກົກເຫງົາມັນດີຢູ່ແລ້ວ ແຕ່ຕອນປາຍມັນເສຍ ມັນບໍ່ດີ ເບິ່ງແຕ່ມັນເສຍ ມັນເກີດ ອໍລະຫົງ ຄົນແຕ່ງ ເພິ່ນຈັ່ງວ່າ ຜີສ່ຽວທາງບົນ ຄົນສ່ຽວທາງລຸ່ມ ມັນກໍເຮັດໃຫ້ເຫັນ. ແລ້ວກໍບໍ່ເຊື່ອກໍຜູ້ເຂົາລ້ຽງກາຍ ລ້ຽງໃຫ້ມັນຮູ້ສັບ ນະໂມໃຫ້ມັນແຕກ ແຍກອອກໄປໃຫ້ມັນຄ່ອງ ຄອງພະອົງຕັ້ງໄວ້ ໃຫ້ຖືໄວ້ໃສ່ໂຕ. ເພິ່ນຈັ່ງວ່າຕັ້ງນະໂມຂຶ້ນສາມທີກົ້ມຂາບ ນົບຍົກນິ້ວສວຍຂ້າງທ່ານພະອົງ. ຖ້າວ່າສົງໄສແທ້ໃຫ້ຖາມຄູຢູ່ຮີດ ຢ່າໃຫ້ຜິດລັກເວົ້າພະອົງເຈົ້າຜູ້ຍັງສອນ. ນີ້ເພິ່ນວ່າວອນ ວອນຈິດວອນໃຈ ໃຫ້ທຳເຂົ້າໃນໂຕ ໃຫ້ໄດ້ເປັນຄູເປັນບາ ຕັ້ງແຕ່ຕອນນີ້ໄປໜ້າ. ພະອິນພະພົມ ໂອ້ ຜູ້ນີ້ເພິ່ນຖືຮີດຄອງຄຳ ເພິ່ນນຳຄອງສົງຍໍໂພທິຍານໄວ້ ກໍບໍ່ບັງບຽດເຮົາ ເປັນພໍຕາຍກໍບໍ່ຕາຍ ຄັນບໍ່ຮອດວາງ ຄັນຮອດວາງແສງຟ້າກໍບໍ່ຟັງ. ນີ້ເພິ່ນບອກໄວ້ ຂອງຄົນເຮົາມັນຕາຍເປັນ. ນີ້ລະ ໃຫ້ພາກັນຈຳໄວ້ ຮັກສາໄວ້ ອັນໃດກໍບອກຢູ່ໃນຫັ້ນໝົດລະ. ຖ້າຊິເວົ້າໄປຫຼາຍ ໂອ້ຍ ຢາຍໄປແຮງ ຂີ່ໄປຫຍ້າ ຫຍ້າມາຄືກໍໄຟເລີຍ ຫຍ້າກໍມາຈົນວ່າໄປບໍ່ໄດ້ ປານນັ້ນຍັງຄ່ອຍເຊົາເລີຍ. ຄົນມັນຊິຢູ່ກັນຕິໃນໂລກ ໃຜຊິຢູ່? ໄປບໍ່ນີ້ ຂ້າແງກເຂົ້າໄປນີ້ ໄປບໍ່ນີ້ ຂ້າແງກເຂົ້າກອງນີ້. ເມສານະຄັບ ທີ່ປູຖືວ່າເປັນມົງຄົນ ຊາວເຮົາໄດ້ມານະມັດສະການ ຫຼື ຄຳວັນຄູຢູ່ວັດປູນີ້ປະຈຳ. ບາງຄົນກໍເຂົ້າໃຈນະຄັບ ບາງຄົນກໍບໍ່ເຂົ້າໃຈ. ມື້ນີ້ຜົມໂອກາດ ຜົມນຳເຂົ້າໜຽວມາເຈລະຈາໃຫ້ຖາມປູ. ຄຸນປູຄັບ ໄອ້ວັນທີ 9 ເມສານີ້ ປູຖືຈັ່ງໃດ ຈັ່ງຄ່ອຍຈັດລູກສິດລູກຫາພ້ອມ? ເອົາ ອັນເນີ້ຍ ຖືຈັ່ງໃດໄປຕາມປະເພນີພີ່ນ້ອງ ແຕ່ພໍ່ແຕ່ແມ່ເພິ່ນໃຫ້ໄຫວ້ແຕ່ມື້ວັນເພັງ. ອັນນີ້ລູກສິດລູກຫາທັງຫຼາຍວ່າ ພະສົງອົງເຈົ້າມັນຫຼາຍ ບ້ານຂອງເພິ່ນກໍມີ ເພິ່ນກໍມີວັດມີວາ ມັນຊິຍາກ ເພິ່ນຊິບໍ່ໄດ້ມາເອົາກ່ອນ ໃຫ້ເຮັດກ່ອນ. ອັນນີ້ກໍເອົານຳລູກສິດລູກຫາ ແຕ່ພໍ່ແຕ່ແມ່ ມີແຕ່ມື້ເພັງ ເດືອນ 5 ມື້ເພັງ. ນີ້ເຂົາເຈົ້າກໍເລີຍວ່າຂໍເອົາວັນທີ 5 ປີທີແລກ ວັນທີ 5 ເຂົາເຈົ້າວ່າມັນໄກໂພດ ເອົາວັນທີ 9 ກໍອີ່ພໍ ກໍເລີຍຍ້າຍນຳເພິ່ນ ເພິ່ນພາເອົາ ກໍເຮັດອັນນີ້ການໄຫວ້ຄູ ໄຫວ້ຄູບາອາຈານ ບອກເກັ່ງບອກຫງາຍສົງການ ເປັນຕາມປະເພນີເຈົ້າພໍ່ເຈົ້າແມ່ເພິ່ນມາ ເພິ່ນບອກໄວ້ ຄູເຖົ້າເພິ່ນບອກໄວ້ ໃຫ້ໄຫວ້ ໃຫ້ຮັກສາ ໄຫວ້ຄູນີ້ເອົາຈັ່ງໃດ ຕົວໃດມາໄຫວ້ ມີຢູ່ ຊິຮູ້ດອກ ເພິ່ນບອກກໍ ພໍ່ກໍໄດ້ຢູ່ ພໍ່ກໍຫາກບໍ່ບອກ ບອກແຕ່ອ້າຍຂາວ ເຈົ້າກໍບໍ່ບອກ ໃຫ້ເຈົ້າມາຖ້າຟັງມື້ນັ້ນກ່ອນ ມັນບໍ່ຫຼາຍ ສາມຄວາມໜຶ່ງ ຫາກວ່າສາມເທື່ອ ມັນເປັນເກົ້າບົດບາດພະຄາຖາຂອງຄູບາອາຈານ ຂອງສິນຂອງທຳເຮົາ ເພິ່ນບອກ ບອກກັນໄປທົ່ວບໍ່ໄດ້ ຜູ້ໃດຊິເປັນຄູເພິ່ນຈັ່ງບອກ ຄັນເພິ່ນບໍ່ບອກບາງຄັ້ງ ເພິ່ນຊິບັນລຸໃນຈິດຂອງເຈົ້າຂອງເອງ ໄດ້ອັນໃດກໍວ່າບໍ່ຜິດ ນີ້ ໃຫ້ເຂົ້າໃຈເດີ ໃຫ້ເຂົ້າອົກເຂົ້າໃຈ ນີ້ເທົ່ານັ້ນ. ທີນີ້ລູກສິດລູກຫາຢາກຊາບວ່າ ໄອ້ທຳນີ້ເປັນທຳບັນລຸນະຄັບ. ທຳບັນລຸ ທຳບັນດານ ເພິ່ນກໍບອກໄວ້ວ່າ ທຳບັນລຸ ທຳບັນດານເດີລູກ ບໍ່ແມ່ນທຳປອບທຳຜີ ທຳອັນນີ້ຖືມາຕັ້ງແຕ່ບຸບເພສະເໜ່ຫາ ຄູກົກ ຄູເຫງົາ ຄູເຄົ້າ ຄູກອງ ເພິ່ນເອົາອອກມາຈາກພະລືສີ ຄົງຈະຄືພະຢູ່ທຸດົງເລີຍ ຄຳໄປເຫັນກໍວ່າພະລືສີເນາະ ນັ້ນລະ ເພິ່ນໄດ້ບອກເທົ່ານັ້ນ ໃຫ້ຮຽນເອົາ ຮຽນໄວ້ຮັກສາແມ່ປ້ານ້າອາ ບໍ່ພໍຕາຍຢ່າໃຫ້ຕາຍ ບໍ່ພໍເປັນຢ່າໃຫ້ເປັນ ຄັນຜູ້ໃດຖືໄດ້ນັ້ນດີ ນາເຂດນາຂວາງ ສວນເຂດສວນຂວາງ ບ້ານເຂດບ້ານຂວາງ ເຮັດນ້ຳມົນ ໄປຫົດໄປສາໄປສົງ ມັນກໍເຊົາ ເພິ່ນກໍວ່າມັນດີ ກໍເລີຍຖືເອົາຄວາມນີ້ ພໍ່ແມ່ກໍເຮັດມາກໍດີ ຄົນເຈັບໄຂ້ໄດ້ປ່ວຍວ່າເປັນນຳອັນນັ້ນອັນນີ້ ເຂົາເຮັດບໍ່ຖືກ ເຮົາໄປວ່າ ເຮົາໄປເຮັດໃຫ້ ມັນກໍເຊົາ ຄືຈັ່ງວ່າຖືໄວ້ ມັນ 108 ແສນປະການໃນໂລກນີ້ ໃຫ້ມັນຮູ້ຈັກພາສາ ໃຫ້ຮູ້ຈັກຄາຖາ ລະກຸກຸກະກະຕິຕິກຶງກຶງກັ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 ງເຕັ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 ງໄປນີ້ລະ ກັນໄວ້ ເອີ້ນວ່າເພິ່ນເຈົ້າຫ້ອງເພິ່ນໃຫ້ກັນວ່າ ກັນໂຍ ສາທຸໂນ ໂອກາສະ ເຈົ້າໃຫ້ຕັ້ງນະໂມໃນໃຈສາມຈົບແລ້ວກ່ອນ ວັນທາມິພັນເຕ ຂະຕິໂຍຕິ ວ່າສາມບົດ ກໍຄືຈັ່ງວາງໄວ້ ອະທິຖານເອົາວ່າ ເຮົາຊິເອົາສິ່ງໃດກໍອະທິຖານເອົາ ເພິ່ນບອກໄວ້ພຽງເທົ່ານີ້ ເຈົ້າຫ້ອງ ເພິ່ນວ່າ ເຈົ້າຫ້ອງ. ບັດນີ້ທາງຄະນະລູກສິດລູກຫາເພິ່ນຢາກສອບຖາມວ່າ ຄູບາອາຈານທີ່ປູ່ໄດ້ສຶກສາມານີ້ ເພິ່ນມໍລະນະພາບອັນນີ້ ຊື່ວ່າຈັ່ງໃດແດ່ ກໍໄດ້ນຶກເຖິງເຂົາໜ້ອຍ. ອັນ ເຈົ້າກໍຮູ້ຊື່ເພິ່ນເດີ ກໍພໍ່ຄູມຸງ ຄູກົກ ເຮົາໄດ້ໄປຮຽນນຳເພິ່ນ ຕໍ່ມາຜູ້ສອງນີ້ກໍພໍ່ຄູວັນ ເທົ່ານັ້ນ ມີສອງຄົນ ໝູ່ນັ້ນມັນຈຳບໍ່ໄດ້. ຈຳບໍ່ໄດ້ເນາະ. ຈຳບໍ່ໄດ້ ອັນນີ້ລະຮຽນອອກຈາກເພິ່ນ. ລູກສິດລູກຫາຈະໄດ້ບັງສະກຸນໃຫ້ທຸກປີ. ຄືຍັງພາກັນໄປຢາມຢູ່ນີ້ ເພິ່ນຕາຍຢູ່ ອັນ ສີບຸນເຮືອງ ອຳເພີສີບຸນເຮືອງ ບ້ານເຈົ້າວ່າບ້ານອີ່ຫຍັງ ຖາມແມ່ຈັນດິດ ມັນກໍບໍ່ຮູ້ຈັກ ໄປເຫັນກັນຢູ່ ລູກເພິ່ນນະ ບັກບຸນໂຮມ ລູກກົກເພິ່ນນະ ນ້ອງຊາຍເພິ່ນມາຕາຍຢູ່ນີ້ ແຈງອຸ່ນນີ້ ມາຕາຍຢູ່ບ້ານໂຄກມົນນີ້ ນີ້ລະ ປີນັ້ນແມ່ລ້ຽງໄປ ໄປເຮັດບຸນຫາພີ່ນ້ອງເຂົາພຸ້ນລະ ສີບຸນເຮືອງພຸ້ນລະ ອັນບັກບຸນໂຮມມາບໍ່ ວ່າຊັ້ນ ມາ ອັນເດັດອອກໄປ ວ່າຊັ້ນ ນັ້ນ ວ່າຊັ້ນ ກໍເຂົ້າແວວງໍ ອັນແມ່ນບັກບຸນໂຮມບໍ່ ຍັງໄປ ຫື ແມ່ຂຶ້ນມາເຫັນ ກັບຂຶ້ນມາ ໂອ້ຍ ເອື້ອຍ ເຈົ້າມາແຕ່ໃສ? ອ້າວ ໂຕນີ້ຄືບຸນໂຮມ ໂອ້ຍ ອີຜີເອີຍ ຈັ່ງຂ້ອຍທຸກ ທຸກອີຜີ ວ່າຈັ່ງຊີ້ວ່າຊັ້ນ ອີບຸນອີພໍ່ຂ້ອຍກໍບໍ່ໄດ້ເຮັດ ຢູ່ຈັ່ງໃດ ນັ້ນນະບ້ານຂ້ອຍ ໄປ ໄປນຳຂ້ອຍ ວ່າຊັ້ນ ບໍ່ໄດ້ໄປດອກ ວ່າຊັ້ນ ຢ້ານເຂົາລັກໜີຈາກທີ່ ພວກນັ້ນເຂົາຊິໜີ ວ່າຈັ່ງຊີ້ ກໍເລີຍເວົ້າກັນຫັ້ນນະ ໂອ້ຍ ເອີຍ ໄປ ຮຽນຂ້ອຍກ່ອນ ຂ້ອຍທຸກ ບຸນອີ່ພໍ່ຂ້ອຍກໍບໍ່ໄດ້ເຮັດ ຕາຍຫຼາຍປີແລ້ວ. ເພິ່ນກໍເລີຍຖາມ ອັນພໍ່ໃຫຍ່ເຮົາຍັງບໍ່? ຍັງຢູ່. ໂອ້ຍ ຢາກໄປເຫັນເດ້ເນາະ ວ່າຈັ່ງຊີ້ ວ່າຊັ້ນ ເພິ່ນບອກ. ກໍເລີຍ ພໍ່ກໍວ່າຊິໄປຢູ່ຈັກມື້ ຊິຊວນລູກໄປຫາໄປຖາມ ໄປຢາມ ໄປຢາມອາຈານຍັງເນາະ. ຢາກໄປຢາມເບິ່ງ. ໂຕກໍເຮັດໃຫ້ຄູ່ປີ ຕົວປີກາຍເຮົາກໍຍັງເຮັດຫາຢູ່ ບອກກ່າວຫາຢູ່. ຄັບ ນີ້ລະຄັບ ຄືເປັນການວ່າປະຫວັດທີ່ປູ່ໄປຮຽນມາຈັ່ງໃດ ຍັງມີຊີວິດຢູ່ຜູ້ໜຶ່ງນະຄັບ ຈະໄດ້ເອົາວັນທີ 5 ເມສາ ໃຫ້ຄະນະລູກສິດລູກຫາໄດ້ລວມກັນ. ອີກຜູ້ໜຶ່ງກໍຖືວ່າເປັນວັນເກີດຂອງຫຼວງປູ່ ວັນທີ 9 ເມສາ. ຄົນກໍວ່າເປັນວັນເກີດ ມັນບໍ່ແມ່ນດອກ ແຕ່ວ່າຂໍແຈ້ງຊາບວ່າເປັນວັນໄຫວ້ຄູນະຄັບ ໄດ້ຈັດລວມກັນໄວ້ນະຄັບ. ໄຫວ້ຄູນີ້ເພິ່ນໃຫ້ຈັດເນາະ ພໍ່ແມ່ເພິ່ນສັ່ງໄວ້. ຄັນເຮົາມີຜ້າມີແພຫຼາຍ ເຮົາກໍຖ່າຍຜ້າຖ່າຍແພໃຫ້ເພິ່ນ ຂໍບຸນຂໍກຸສົນນຳເພິ່ນ. ນີ້ ຈັ່ງວ່າໄດ້ຈັດປີກາຍນີ້ ຈົງມາຊື້ແຕ່ 12 ມັນມາອອກຢູ່ເວກນີ້. ໂອ້ຍ ເສຍໃຈ. ກໍເຮັດມາແຕ່ໃດເທົ່າໃດ ວ່າແຕ່ຢູ່ຜູ້ດຽວໂຕ ກໍເຮັດຜູ້ດຽວໂຕ ໄຫວ້ຜູ້ດຽວໂຕ ເຮັດຜູ້ດຽວໂຕ ຊອດມື້ເຊົ້າຄືກັນ. ຄັບ ນີ້ລະ ແລ້ວທີນີ້ຢາກຖາມວ່າ ຖ້າເຮົາຜິດເຮົາພານ ມັນຊິເປັນຫຍັງບໍ່ປູ່ ກ່ຽວກັບພະລັດຕະນະໄຕ? ມັນຊິຜິດຫຍັງ? ຄັນຜິດເຮົາກໍຄາລະວະເອົາຈັ່ງຊີ້ ມີຂັນຫ້າຂັນແປດ ຄັນຜິດເຖິງຄາດເຖິງພູມ ນັ້ນຈັ່ງຄ່ອຍມີຂັນຫ້າຂັນແປດ ຜ້າຂາວອັນໜຶ່ງ ຜ້າຂາວອັນໜຶ່ງ ເງິນບາດໜຶ່ງ ຜ້າໄກໜຶ່ງ ບາດໜ່ວຍໜຶ່ງ ເກີບອັນໜຶ່ງ ໄມ້ເທົ້າເຫຼັກອັນໜຶ່ງ ກໍມີຮົ່ມມີຈ້ອງເຮົານີ້ລະ ເອົາໃສ່ ເຮົາກໍໝອບໃສ່ທ້າຍຫັ້ນ ກັ້ນໃຈສາມເທື່ອ ຈຸຫົວປຸປຸສາມ ຄັນແມ່ນເພິ່ນແລ້ວ ເຊົາ ບໍ່ໄດ້ເດືອດຮ້ອນເນາະ ເພາະເປັນລັດຕະນະໄຕ ແກ້ວສາມປະການ ແກ້ວສາມປະການ ນີ້ລະ ແຕ່ບໍ່ມີຜູ້ຊິມາຖາມຈັ່ງຊີ້ດອກ. ຜູ້ໃດຮຽນແລ້ວກໍແລ້ວໄປ ຈຳໄດ້ຖາມແລ້ວກໍແລ້ວໄປ. ຈັ່ງວ່າມັນເປັນຄູຄົນຍາກ ອັນທຳອັນນີ້ ເວົ້າໃຫ້ຟັງຕົງໆ ພໍຮູ້ຈັກແຕ່ບໍ່ທັນຮຽນພຸ້ນ. ຜູ້ນີ້ແຫຼະ ຄືໄດ້ເປັນຄູໝູ່ ເພິ່ນກໍມາບອກເຖິງທຳ. ເຂົາກໍເວົ້າໄປ ແຕ່ວ່າຄົນລຸງເພິ່ນຊິມາຮຽນຢູ່ນີ້ ຄາຢູ່ນີ້ ມີຢູ່ສອງອົງ ເພິ່ນບອກແລ້ວ ເຮົາຈັກຊິແມ່ນອົງໃດ ໂຕບໍ່ຮູ້ຈັກ. ໜຶ່ງ ແຕ່ສະໄໝຈານຈ່ອງມາຮຽນ ພໍ່ກໍບໍ່ສົນໃຈວ່າຜູ້ໃດຊິເປັນອີ່ຫຍັງເນາະ ອັນນີ້ພໍ່ຊິເຄີຍໃຫ້ຟັງ. ອັນຮັກສາເອົາເດີ ພະອໍລະຫັນຊິມາ ຖ້າເລື່ອງເພິ່ນເດີ ຕື່ນເຊົ້າ ອໍລະຫັນຜູ້ໃດເປັນພະອໍລະຫັນ ມາຢູ່ ຫາກບໍ່ມີຜູ້ວ່າແມ່ນ ມາເຖິງເພິ່ນມາ ໂອ້ ເພິ່ນໄປແລ້ວໄປ ບໍ່ປາກ ດອງເນາະ ບາດນີ້ອໍລະຫັນຊິມາເດີ ເພິ່ນມາອີກ ມາເປັນແມ່ນຜູ້ເກົ່າ ສອງເທື່ອ ມາຄັກ ເທື່ອສາມນີ້ ມັນດົນເນາະ 2 ເດືອນ 3 ເດືອນເພິ່ນຈັ່ງມາ. ຄັບ ມາແລ້ວ ພະອໍລະຫັນມາແລ້ວ ເບິ່ງເອົາດີໆເດີ ຮັກສາເດີ ລູກເອີຍ ຢ່າເບິ່ງໃຫ້ແມ່ນພະເຖົ້າ. ເພິ່ນວ່າ ພະທາງໃດຊິມາເນາະ? ຄ່ອຍເບິ່ງໝູ່ໃດມາກໍບໍ່ແມ່ນ. ມັນໄດ້ຍິນສຽງເວົ້າຫຼືບໍ່? ໄດ້ຍິນສຽງເວົ້າ ແຕ່ຫາກບໍ່ເຫັນຄົນ ຫາກບໍ່ເຫັນຄົນ. ເຫັນແຕ່ຜູ້ພະເພິ່ນບອກ ເຫັນແຕ່ດັນສຽງມາເຖາະ. ໂອ້ ຄັນນັ່ງໄປເຫັນກັບຕານີ້ບໍ່ແມ່ນວ່າເນາະ. ບໍ່ ມີແຕ່ສຽງອອກມາຢ່າງດຽວ ມີແຕ່ສຽງອອກມາຢ່າງດຽວ ໃຫ້ມັນສຽງພະ ສຽງພະເນາະ. ບໍ່ແມ່ນສຽງໂຍມ ເຂົາຮຽກວ່າບັນລຸແບບນີ້. ເລີຍບັນລຸຈັ່ງຊີ້ ພໍ່ກໍເລີຍວ່າ ມາອີກເທື່ອສາມນີ້ກໍແມ່ນຜູ້ເກົ່າ. ເອົ້າ ດອງໄວ້ຈັກ 9 ມື້ນີ້ 10 ມື້ ເພິ່ນກໍມາອີກເດ້ບາດ. ນີ້ລະ ສຸດທ້າຍເດີລູກ ຈຳໄວ້. ຟັງເບິ່ງ ຄ່ຳເພິ່ນກໍມາເນາະ. ຄັບ ໂອ້ ພະອົງນີ້ເປັນອໍລະຫັນຄືຫຼວງປູ່ຊອດ ຫຼວງປູ່ຂາວ ຊອມໄປເບິ່ງເດີ ວ່າຊັ້ນບາດ. ໃຫ້ຊອມເບິ່ງ ຊອມເບິ່ງຈັ່ງໃດ? ສະຫວ່າງເຫຼືອງ ຊອມເບິ່ງ ຊອມໄປເບິ່ງ ຊອມໄປເບິ່ງ ຊອມເບິ່ງນີ້ ຊອມເບິ່ງຈັ່ງໃດ ຊອມໄປເບິ່ງ ມັນຊິຮູ້ ຊິຮູ້ໄດ້ພໍຄົນຮູ້ບໍ່? ຮູ້ແບບໃດ? ໂຕເພິ່ນກໍບໍ່ຮູ້ດອກ ພໍຮູ້ ເພິ່ນເລີຍວ່າຈັ່ງຊີ້ ນັ້ນນະ ດຳບັກໃຫຍ່ ຫົ່ມຜ້າສີດຳສີຫຍັງ ໃຫ້ພວກຍິງສັງຂະ ໂອ້ ຄັນແມ່ນກໍຊິຈື່ໄວ້ ໄປວາງຊີ້ ຄັບ ມາອີກ ຄ່ຳມາເລີຍ ມາອີກ ໂອ້ ອາຈານ ເອີ ວ່າຈັ່ງຊີ້ເນາະ ອາຈານເປັນພະອໍລະຫັນເດ້ ກໍວ່າແຕ່ຫຍັງຊີ້ ອີພໍ່ມັນຕ້ອງເວົ້າ ກໍເວົ້າຊື່ໆນະ ປາກມັນໄປກໍເວົ້າໄປຊື່ນະ ເອີ ວ່າເທົ່ານັ້ນ ເອີ ແລ້ວ ຄັບ ແຕ່ມັນເປັນນິມິດຫຼາຍເນາະ ມັນເປັນນິມິດ ນິມິດບອກກ່າວ ບອກກ່າວສີ່ເທື່ອພໍເລີຍ ເຊື່ອ ລູກສິດລູກຫາກໍຈຶ່ງບໍ່ເຂົ້າໃຈ ກໍຂໍໃຫ້ໄດ້ຕັ້ງອົກຕັ້ງໃຈເຮັດໄປເລື້ອຍໆ ເຮັດໄປເລື້ອຍໆ ບໍ່ໃຫ້ຂີ້ຄ້ານ ບໍ່ໃຫ້ຂີ້ຄ້ານ ຜູ້ໃດຂີ້ຄ້ານຮຽນກໍສົ່ງເພິ່ນຄືນໃຫ້ເພິ່ນ ຮັບເອົາ ພະທຳພະສົງຕໍ່ ຕໍ່ໄປ ເຖິງເວລາ ເຖິງເວລາມັນຊິຮູ້ ມັນມີຈັກຫ້ອງປູ່ທັງໝົດ? ຫ້າຫ້ອງ ຫ້າຫ້ອງເນາະ ຫ້ອງໜຶ່ງ ຫ້ອງສອງ ຫ້ອງສາມ ຫ້ອງສີ່ ຫ້ອງຫ້າ ເອີ ອະນຸຍາດໃຫ້ລູກສິດລູກຫານີ້ຮຽນໄດ້ເຖິງຫ້າຫ້ອງນະຄັບ ກໍວັນນີ້ກໍຊິຂໍມອບໃຫ້ເທັບມ້ວນນີ້ເປັນປະໂຫຍດແກ່ 5 9 ເມສານີ້ຄັບ ມີສິນເດີ ເອົາໃຫ້ຜູ້ເປັນຜູ້ມີສິນ ຜູ້ມີສິນຈັ່ງໃດ ຊິໂຍມກໍມີສິນໄດ້ ມີສິນເກັ່ງກວ່າພະກໍໄດ້ ໃຫ້ຜູ້ມີສິນ ຢ່າໃຫ້ໄປເປີດເອງ ຢາກຮຽນກໍເປີດຄ່ອຍໆຮຽນຟັງ ຈັບໄປນຳ ແກ້ໄປນຳ ຄັບ ບາງຄົນມາ ບາງຄົນຫຼາຍແລ້ວກໍປິດ ຮັກສາປະເພນີຂອງສິນຂອງທຳເຮົາໄວ້ ຈົ່ງຢ່າຖິ້ມຊີວິດໃສ່ເຮົາ ຈົ່ງຢ່າຊົ່ວລູກຊົ່ວຫຼານ ຄັບ ຄັນຜູ້ເພິ່ນຊິເປັນຄູເຮົາອີກນະ ເພິ່ນຊິຮູ້ດອກ ເພິ່ນບໍ່ຮູ້ດອກ ອັນໂຕຄົນນະ ສິນທຳເພິ່ນຊິຮູ້ ເພິ່ນຊິບອກເຮົາ ອັນນີ້ຕາມມານີ້ ບອກມາ ຈຶ່ງຮູ້ ຂໍ້ໜຶ່ງ ບອກເຂົາເຈົ້າ ຢ່າລຸຍ ຢ່າລຸຍສິນທຳ ສິນທຳ ສິນທຳໃດກໍຊ່າງ ຄັບ ບໍ່ໃຫ້ລຸຍ ຟັງແຕ່ຊື່ວ່າທຳແລ້ວ ໃຫ້ຍໍມືນຳໂລດ ຮຽນຫຍັງກໍຊ່າງເພິ່ນ ແລ້ວນອກຈາກສິນທຳໄປແລ້ວນີ້ ຂໍ້ເວັ້ນຕ່າງໆນີ້ ເວັ້ນຈັ່ງໃດປູ່ ມັນຊິໄດ້ເຂົ້າໃຈ ພວກເຂົາຊິຮຽນນີ້ ໂອ້ ມັນຊິຮູ້ເດີ ສັງ 10 ຢ່າງໄປແລ້ວກໍ ເອີ ອອກຈາກມັງສັງ 10 ຢ່າງໄປແລ້ວນີ້ ມັນຜິດບໍ່ຄືກັນ ຄັບ ຄາຖາວິຊາຄົນມັນຜິດບໍ່ຄືກັນ ອັນເຈົ້າພໍ່ນີ້ຜິດເດີ ໝາກຫູລິງ ຕົ້ນຫູລິງເຮົາ ເຂົາຕັດເຮັດອັນນີ້ ໜຶ່ງ ສອງ ໃບຫູເສຍ ສັນບໍ່ໄດ້ ບໍ່ໃຫ້ສັນ ບໍ່ໃຫ້ແກງໃສ່ອັນນັ້ນ ຄົນມັກເລີຍເນາະ ເຮົາມາກິນກັບລາບຕົ້ມຫ້ວຍເນາະ ແຕ່ສາມ ຜັກປັງ ເທົ່ານີ້ ມີສາມຢ່າງ ກິນແລ້ວປວດຫົວໂລດເນາະ ຄັນກິນແລ້ວປວດເກົ້າເມົາຫົວໄຂ້ໂລດ ເຫຼົ້າຢາປາປີ້ງເນາະ ເຫຼົ້າຢາປາປີ້ງ ງານສົບນີ້ ງານສົບນີ້ບໍ່ຫ້າມ ເຮົາບອກຊະກ່ອນ ເຮົາຊິ ກ່າວຊະກ່ອນເນາະ ກ່າວຊະກ່ອນ ຊິໄປງານສົບເດ້ ນ້ຳເຄິ່ງເຮືອເສຍເຄິ່ງປ່າ ຂ້ອຍເພິ່ງເຈົ້າ ເຈົ້າເພິ່ງຂ້ອຍ ຄັບ ແຕ່ວ່າຜູ້ທີ່ອົງເພິ່ນກໍບໍ່ໄດ້ເວັ້ນ ແມ່ນບໍ່ລະ? ຄັບ ອັນນີ້ບໍ່ຜິດ ເຮົາບອກຊະກ່ອນ ຂອງໄດ້ ຄັນບໍ່ຢາກອັນ ທ່ຽວຂອງເຂົາ ເຮົາກໍນີ້ໃສ່ສົງໃສ່ໄຂ່ໄປພ້ອມ ຄົນເຈັບຄົນເປັນຄົນຕາຍ ເພິ່ນກໍໃຫ້ຫາມໄດ້ຢູ່ ຄັບ ໃຫ້ຖືໄດ້ຢູ່ ບໍ່ໃຫ້ນັ້ນດອກ ບໍ່ເຮັດຄືບັກກາດດອກ ບັກກາດນີ້ເຂົາແຮງເດ້ ຄົນຕາຍເຂົາມາໃສ່ບາດກໍເວົ້າ ມັນຊິໄດ້ບຸນມັນໃຫຍ່ ຈັ່ງວ່າຕິ ຜູ້ບໍ່ເຂົ້າໃຈ ຜູ້ບໍ່ເຂົ້າໃຈ ຈຶ່ງໄດ້ຖາມໃຫ້ຮູ້ເລື່ອງມັນ ເອີ ນີ້ລະ ກໍໄດ້ເປີດຟັງ ເອີ ໃຫ້ເຂົາເຈົ້າໄປເປີດຟັງ ສິ່ງທີ່ມັນມີເທົ່ານີ້ ເພິ່ນຄວາມຫ້າມເພິ່ນ ແຕ່ຂອງພໍ່ກໍຂອງຜູ້ອື່ນກໍຊິເປັນຈັ່ງໃດເນາະ ໜຶ່ງ ເນຍ ພາເຂົ້ານະ ເປັນຢູ່ນະ ອັນປາກເຮົານີ້ມັນເປັນຈັ່ງບໍ່ຖືກ ອັນໃດມັນຖືກເດ້ນະ ຄັບ ຮູ້ຈັກບາງປານນັ້ນລະ ຈ້ຳລົງໄປປັບ ຍົກຂຶ້ນມາ ວຽງບໍ່ເຂົ້າປາກ ແລ້ວມາຈ້ຳ ເອົາອີກເບິ່ງ ໂອ້ ເອົາອີກ ບາດສາມ ໂອ້ ເຮົາກໍເບິ່ງສວຍນີ້ ໂອ້ ສວຍນີ້ ມັນຊິມີສິ່ງໃດກໍບໍ່ຮູ້ເນາະ ເຮົາບໍ່ຮູ້ ຄັບ ໂອ້ ຄົນນີ້ເພິ່ນບໍ່ໃຫ້ສັນເນາະ ກໍໃຫ້ໝູ່ສັນ ເຮົາກໍສັນເຂົ້າໃໝ່ ເທົ່ານັ້ນເອງ. ເຂົ້າໃຈ ພໍຮູ້ຢູ່ ພໍຮູ້ຢູ່ ເຫັນຢູ່. ໂອ້ ມັນເປັນຈັ່ງຊັ້ນ ພໍລອງໝົດ ເລື່ອງອັນໃດລອງເຮັດ ອັນໃດຍັງຊິຜິດ ຫາເບິ່ງ ກໍຮູ້ຈັກ ໄປເຊົາ ໄປເຮັດໄຮ່ເນາະ ມັນໃຫ້ງາມໜ້ອຍໆ ພໍປັງເນາະ. ໂອ້ຍ ງາມຕໍ່ງາມໃດ ລ້າວມ້າງແລ້ວ ຫິວເຂົ້າເດ້ ເກັບຫຍ້າເສຍຫຍ້າ ເມື່ອຍເກັບພິກ ເມື່ອຍກໍມາ ເມື່ອຍເທົ່າກັນກັບມື້ອື່ນນີ້ລະ ຕ້ອງມາແຂວງເຮົານີ້ລະ ໄຂ້ ນອນຢູ່ສອງຄົນກໍເອົາຄວາມງາມ ດັງໄຟໜຶ່ງຫິງຂອງໂຕ ໜຶ່ງຫິງຂອງຕົນ ແລ້ວກໍມາຄິດອອກ ແບບວ່າໄຂ້ໜາວ ແລ້ວກໍກວາດປີອອກ ເອົາສາກຂຶ້ນໄປປູ ນອນສະຫງົບ ຄືໃຈເອົາເມືອບ້ານ ເພາະວ່າໄຂ້ແຮງແລ້ວ ວ່າເຮັດຈັ່ງໃດ ກໍຈັ່ງຫາບເອົາຢາ ຫາບເອົາຢາ ຊອຍຢາຂຽວໄວ້ ຊາກໍມີເນາະ ປູກຊາເລັກໆ ເອົາຕົກງົກເຕັກເງກ ເອົາມາບົ່ມສາມຄືນ ອອກມາຕາກແຫ້ງ ແລ້ວກໍກູ້ມັດໄດ້ເຕັມຖ້ວຍ ຂ້າງໜຶ່ງກໍແມ່ນຢາ ຂ້າງໜຶ່ງກໍແມ່ນໝາກພິກ ເອົາຍັດກັນວ່າຫັ້ນລະ ໄປຫູຢືສອດ ອ້າວ ຕາຍເປັນຕາຍເມຍ ມາຫາວ່າເງິມ ນ້ອງເດີ ເຈົ້າເອີຍ ຂ້ອຍຢ້ານຂ້ອຍຜິດຂອງ ຂ້ອຍແກ່ງຂັນດອກໄມ້ໃຫ້ແດ່. ຂ້ອຍຮູ້ຢູ່ ເຈົ້າກິນຫຍັງ ກິນທຸກອັນລະ ຜັກຫຍັງອັນຫຍັງ ກໍເວົ້າກັນຊີ້ນະ. ເຂົາກໍຟ້າວແລ່ນລົງເຮືອນໄປຫາຕອງຫາຫຍັງມາເຮັດ ເອົາຫຼາຍປານໃດ ເອົາຂັນຫ້າ ເອົາຂັນແປດເດີ ອັນນີ້ຂ້ອຍຊິຜິດແຮງ. ຂ້ອຍຮູ້ຈັກຢູ່ ເຮັດແລ້ວເຂົາກໍຍໍໄວ້ໃຫ້ ດຽວກໍຫຼັບໄປ ນອນຫຼັບມິດອີກ ມື້ເຊົ້າ ຊ່ວງແຈ້ງ ເຂົາໄປໃຫ້ໄດ້ ແປວ່າຜິດພຸ້ນລະບໍ? ແປວ່າຜິດນະ. ຖ້າໄກ່ໜຶ່ງ ເກີບຄູ່ໜຶ່ງ ບາດໜຶ່ງ ໄມ້ເທົ້າເອັດອັນໜຶ່ງ ຂັນຫ້າຂັນແປດ ຜ້າຂາວ ເງິນບາດໜຶ່ງ ນ້ຳຫອມ ເອົາກັ້ນໃຈ ຈັບຈຸກ ຈຸກຫົວເຈົ້າຂອງສາມເທື່ອ ເຊົາເລີຍ. ຈິດໃຈຍິ່ງໃຫຍ່ຈັ່ງຈັງໄດ ພະຄູຮັກສາ ພະທຳຮັກສາ ຄູບາຮັກສາ ການເວລາສົມມາກໍຄວນແລ້ວ ຂໍພະແກ້ວຈົ່ງຈະເລີນສຸກທຸກທີ ໃຫ້ດີໄປເຈົ້າຕົວຈັກກະວານ ມຸງຄຸງພະພຸດທະເຈົ້າ ມຸງຄຸງພະທຳມະເຈົ້າ ມຸງຄຸງພະສົງພະອົງ ທັງໄດ້ຈົບແຈ້ງກະແບ່ງໄວ້ ສາມອາກະຖາຄາຖາ ວິລິຍະສະຕິໃຫ້ຈັງໝັ້ນ ຂັນຕິໃຫ້ຈັງທ່ຽງ ຂະແຫຼວຂະພະພອນຢ່າງຈິດໃຈ ຕາມວິໄນຂອງສົງ ອົງພະພຸດທະເຈົ້າໃຫ້ນຳກຸ້ມທັງຜູ້ຄົນ ອັນນີ້ເພິ່ນວ່າຄືນິເຂົ້າ ຜູ້ຮ້ອງຮ້ອງເຈົ້າໄດ້ອ່ານ ຕັ້ງໃຫ້ໝັ້ນສະເໝີທາງ ທາງຜູ້ຮຽນຮຽນແລ້ວໃຫ້ເຈົ້າຈອບບົດກອນ ຂ້າຂໍນິມົນອົງແກ້ວອາຊາຄູໄດ້ພັກຜ່ອນ ຂໍນິມົນອົງຫຼວງພະອົງເຈົ້າ ຈົ່ງຈະເລີນ ອາຫັງ ດັ່ງຂ້າເຈົ້າໄດ້ເວົ້າແລ້ວ ໃຫ້ເຈົ້າຈໍໃນຈິດເຈົ້າຈື່ ຂ້າຈັກຍໍມືໄຫວ້ ທີ່ບຸນຄຸນກຸມະນາດ ຂອງເຈົ້າຂອງພະເຈົ້າ ໃຫ້ຈຳທາງ ທາງທຸກຄົນ ສາທຸ ເດີ ສະຕິໃຫ້ຕັ້ງໝັ້ນ ຂັນຕິໃຫ້ຕັ້ງທ່ຽງ ເດີ ທ່ານເອີຍ ເຫດພະພຸດທະເຈົ້າໃຫ້ຈຳໝັ້ນພຽນແຂງ ຂ້າຊິຖວາຍພອນພ້ອມ ອານິສົງໃຫ້ລູກຈອງ ຫຼາຍພະອົງບໍ່ແພ້ ຈະແວ່ແລ້ວເຈົ້າໃສ່ກັນ ຫັນທຳມະທຳມະຊາດທັງເຈັດ ພະຄູເອີຍ ໃຫ້ສຳເລັດຢູ່ເປັນຂອງທຳ ໃຫ້ເຈົ້ານຳຂອງສົງ ພໍຜູ້ທີ່ຍັງໄວ້ ຕ້ອງໃຫ້ໄດ້ຕາມໃຈຜູ້ເພິ່ນອ່ານ ອັນນີ້ເພິ່ນວ່າຄືຈັ່ງໝັ້ນ ຜູ້ຂໍສ້າງທາງສອງ ສາທຸ ຂ້າຈະຍໍມືຂຶ້ນ ທີ່ເທິງຫົວເກເຕກ ສົມເດັດແກ້ວກໍຄວນນ້ອຍຍັງສອນ ສົມຄວນບໍ່ລະບົນແລ້ວ ຄຸງຜູ້ເວຄົງເກົ່າ ຮູ້ຈັກຄຳເວົ້າຂອງເຈົ້າ ຈົ່ງຈະເລີນ ສາ ຍານະມະນະກະຕິຍາ ອຸດຕະຣາສິສິສິກາລະຍາ ວັດຕະປະລາຍານະ ທານະສິປຸດາຍານະ ເຕສັງ ໂຄມະກັນດາສະ ໂສຕະປະຕິຍາຍາ ນິມົນ ນິມົນ ນິມົນ. ນະໂມ ຍອມນະມັດສະການ ສຸດສິ້ນວາງຈັງພະຄະວາ ເລີດລ້ຳເກົ້າໂລກກະນິບພານ ເປັນເງິນງາມພະອໍລະຫັນ ຈາກກິເລດກຳມະເສດຕັ້ງຈາກຂ້າພະເຈົ້າ ເພາະວ່າພະພຸດທະເຈົ້າອົງໜຶ່ງເມື່ອຈະດັບຈິດໄປ ກໍຈະໃຫ້ຍະຍອງ ຕັ້ງຈຳນົງຕົງໃຈກະສິອັນນະມະນ້ອມນະມັດສະການ ຄືຂຶ້ນບາງຈັງພະຄະວາ ເລີດລ້ຳເກົ້າໂລກກະນິບພານ ເປັນເງິນງາມພະອໍລະຫັນ ຈາກກິເລດກຳມະເສດຕັ້ງຈາກຂ້າພະເຈົ້າ ເພາະວ່າພະທຳມະເຈົ້າອົງໜຶ່ງເມື່ອຈະດັບຈິດໄປ ກໍຈະໃຫ້ຍະຍອງ ຕັ້ງຈຳນົງຕົງໃຈກະສິອັນ ນະມະນ້ອມນະມັດສະການ ຄືຂຶ້ນບາງຈັງພະຄະວາ ເລີດລ້ຳເກົ້າໂລກກະນິບພານ ເປັນອັນງາມພະອໍລະຫັນ ຈາກກິເລດກຳມະເສດຕັ້ງຈາກຂ້າພະເຈົ້າ ຂໍໄຫວ້ພະສັງຄະເຈົ້າອົງໜຶ່ງ ເມື່ອໄດ້ພະສູດພະວິໄນ ພະອະພິທຳຢູ່ແລ້ວ ຂໍພະແກ້ວຈົ່ງຈະເລີນສຸກທຸກອົງທຸກຄົນທຸກທ່ານເທີ້ນ.